ສະຫວັດດີຄັບທຸກຄົນ ຜົມບິນລີນະຄັບຜົມ. ວັນນີ້ຜົມຈະມາເລົ່າກ່ຽວກັບການແລກປ່ຽນວັດທະນະທຳລະຫວ່າງຫວຽດນາມ ແລ້ວກໍໄທ ໃນການຝຶກງານຂອງຜົມທີ່ໜອງຄາຍນະຄັບຜົມ. ວັນນີ້ສະໜຸກແນ່ໆ ເພາະວ່າຜົມຈະເລົ່າເປັນພາສາລາວນະຄັບຜົມ. ຢາກຮູ້ວ່າທຸກຄົນຈະເຂົ້າໃຈໄໝ ເພາະວ່າຜົມຈະເລົ່າເປັນພາສາລາວໃຕ້ດ້ວຍ. ວັນນີ້ຜົມຈະແລງໃຕ້ນະຄັບຜົມ. ແຕ່ວ່າສຳນຽງໃຕ້ຂອງພາສາລາວໄມ່ໄດ້ເປັນຢ່າງນີ້. ໂອເຄຄັບ ແຕ່ວ່າກ່ອນອື່ນໝົດ ຜົມແຄ່ຂໍຢາກໃຫ້ຢຸດດຣາມ່າ ເຖິງວ່າຜົມຈະພູດພາສາໄທ ຫຼືວ່າພາສາອະໄລກໍຕາມນະຄັບຜົມ. ນີ້ມັນປີ 2019 ແລ້ວນະຄັບຜົມ. ຜົມໄມ່ຢາກໃຫ້ທຸກຄົນຕ້ອງມາແບ່ງວ່າພາສາໂນ້ນພາສານີ້. ຜົມແຄ່ຢາກໃຫ້ທຸກຄົນຄິດວ່າເຮົາອະເປັນມະນຸດໂລກດ້ວຍກັນ, ຈະພູດພາສາອະໄລກໍຕາມໃນໂລກນີ້, ແຄ່ເຮົາເຂົ້າໃຈກັນ ຜົມວ່າມັນກໍພໍແລ້ວຄັບຜົມ. ນະຄັບຜົມ ຜົມຂໍລະ. ໂອເຄ ເຂົ້າເລື່ອງເດີ ບາດນີ້ເດີ. ຄືກ່ອນມື້ຊິໄປແລກປ່ຽນວັດທະນະທຳຫັ້ນນະ ອາຈານອໍຫັ້ນໄດ້ມາບອກບິນລີແລ້ວວ່າ ບິນລີ ຝາກບອກອາຈານຂອງບິນລີນະວ່າ ພລຸ້ງນີ້ອະຈະມີການສະແດງສິລະປະໃນງານແລກປ່ຽນວັດທະນະທຳ. ແລ້ວບິນລີໄດ້ຍິນອັນນີ້ເນາະ ບິນລີກໍກຽມໄປບອກອາຈານແລ້ວວ່າ ອາຈານ ມື້ອື່ນຫັ້ນເຂົາໃຫ້ໄປສະແດງສິລະປະເດີ. ເພາະວ່າເຮົາກໍກຽມສິລະປະມາປະມານສອງສາມລາຍການແລ້ວຫັ້ນນະ. ມັນຊິມີແບບຟ້ອນແບບຂອງຫວຽດຫັ້ນນະ ເຂົາຊິນຸ່ງຊຸດອາວຢາຍ ຊຸດຍາວປະຈຳຊາດຂອງຫວຽດ ແລ້ວກະມີເຕັ້ນເພງພີເບີດ ໂອ ໂອລະນໍ ນ້ອງລໍດີດີ ຫຍັງປະມານນີ້. ແລ້ວບາດນີ້ໄປບອກອາຈານແລ້ວ ອາຈານກໍວ່າ ໃນຕາລາງຄືບໍ່ແມ່ນນະ ໃນຕາລາງຄືແບບບໍ່ແມ່ນມື້ອື່ນ ແຕ່ວ່າເປັນມື້ຕໍ່ໄປຫຍັງຫັ້ນນະ. ບາດນີ້ອາຈານກໍບໍ່ໄດ້ໄປບອກນັກສຶກສາລາວວ່າໃຫ້ກຽມໄປ. ຈັ່ງໃດມື້ອື່ນມາບາດນີ້ ທາງອັນນັ້ນ ທີມງານນັກສຶກສາໄທເຂົາກໍກຽມພ້ອມເນາະ ທີ່ຈະສະແດງສິລະປະ ກໍມີປະມານສອງ ຫຼືວ່າສາມອັນນັ້ນລາຍການນີ້ແຫຼະ. ເຂົາກໍມີຟ້ອນ ເຂົານຸ່ງເຄື່ອງແບບສິ້ນຍາວໆຫັ້ນນະ ແລ້ວກະມີຜ້າບ່ຽງນຳ ຊຸດຜູ້ສາວໄທເຂົານຸ່ງແບບສິລະປະໄທຫັ້ນນະ ເຂົາກໍຟ້ອນກັນ ໂອ້ ງາມຂະໜາດ. ແລ້ວກະຊິມີຮ້ອງເພງໂຟກຊອງແດ່. ແລ້ວບາດນີ້ອາຈານອໍທີ່ວ່າມາບອກບິນລີວ່າໃຫ້ໄປບອກອາຈານ ກໍມາຖາມບິນລີບາດນີ້ ຄືບໍ່ເຫັນແບບນັກສຶກສາຫວຽດກຽມພ້ອມຫຍັງ ຄິດວ່າບິນລີໄປບອກແລ້ວຫຍັງຫັ້ນນະ. ບິນລີກໍໄປບອກແລ້ວ ແຕ່ວ່າອາຈານເຂົາເຂົ້າໃຈຜິດ ເຂົານຶກວ່າມັນເປັນໄປຕາມຕາລາງຫັ້ນນະ ບໍ່ຮູ້ວ່າເຂົາປ່ຽນຕາລາງແລ້ວ. ເຈີບາດນີ້ ເຮັດຈັ່ງໃດບາດນີ້ ສະແດງກະສອງສາມລາຍການໜຶ່ງຫັ້ນນະ ກໍເລີຍແບບຄາວໜຶ່ງອາຈານອໍໄປນັ່ງ ແລ້ວກໍໄປປຶກສາກັບທາງອາຈານນະ ວ່າຊິເຮັດຈັ່ງໃດບາດນີ້ ທາງເຂົາບໍ່ທັນໄດ້ຕຽມມາໃດ໋. ຕາມແທ້ເຂົາກໍຕຽມມາແລ້ວຫັ້ນແຫຼະ ແຕ່ວ່າເຂົາພາກັນເຂົ້າໃຈຜິດຫັ້ນນະ. ແລ້ວບາດນີ້ອາຈານອໍກໍມາລຽນໜ້າບິນລີອີກ ເພາະວ່າເຫັນບິນລີຮ້ອງເພງມື້ນັ້ນເດ້ ໄດ້ ບິນລີ ຊ່ວຍອາຈານໜ່ອຍ. ໂອ້ຍ ພໍດີເຂົາບອກວ່າໃຫ້ຂຶ້ນໄປຮ້ອງເພງ ເຮົາກະ ໂອ້ຍ ຮ້ອງເພງຂຶ້ນໄປອີກເນາະບາດນີ້ເນາະ. ທ່ຽວນີ້ກໍເລີຍຂຶ້ນໄປຮ້ອງເພງ My Heart Will Go On ແລະກະຮ້ອງເພງຄຳແພງ ເພງຄຳແພງຈັກ ແຕ່ວ່າ ບໍ່ແມ່ນມາວັດແລະກະບໍ່ໄດ້ໃຈນາງ ວັນແຫ່ລົງດ່າງກໍຮັກໃຈນາງໄວ້ບໍ່ໄດ້ ນີ້ແຫຼະ ປະມານນີ້. ຕອນນັ້ນກໍແບບ ໂອ້ ດົນສົດເລີຍຄັບຜົມ ແບບບໍ່ເປັນຫຍັງ ແຕ່ກໍມ່ວນດີ. ແລະຫຼັງຈາກນັ້ນເຮົາຫັ້ນກະໄດ້ມີການແລກປ່ຽນວັດທະນະທຳຢ່າງຈິງຈັງໃນຕອນນີ້ ກະຄືເຂົາຈະໃຫ້ແບ່ງກຸ່ມ ແຕ່ເຂົາຈະເອົາທັງນັກສຶກສາໄທ ແລະກະທັງນັກສຶກສາຫວຽດຫັ້ນມາສະຫຼັບກັນ. ໃນກຸ່ມຂອງບິນລີກໍຊິມີທັງນັກສຶກສາຫວຽດ ແລະກະໄທເນາະ. ແຕ່ລະກຸ່ມຫັ້ນຈະໄດ້ກະດາດ ຈະໄດ້ເຈ້ຍມາບັກໃຫຍ່ ແລະກະໄດ້ເຟີດມາຂຽນ ໃຫ້ຂຽນກ່ຽວກັບອັນນັ້ນ ວັດທະນະທຳຂອງປະເທດເຈົ້າຫັ້ນມີຫຍັງແດ່ຫຍັງຫັ້ນນະ. ເຂົາກໍຊິຂຽນກັບອາຫານ, ການນຸ່ງຖື ແລ້ວກະມີຂຽນກ່ຽວກັບຊຸດປະຈຳຊາດຫຍັງຕ່າງໆ. ຄືກຸ່ມບິນລີນີ້ກໍຊິຂຽນວ່າ ອາຫານຂອງຫວຽດຊິມີອັນນັ້ນ ບັນໝີ່ ກໍຄືເຂົ້າຈີ່ປາເຕ້ຊັ້ນນະ ແລ້ວກໍມີຊຸດປະຈຳຊາດ ກໍຄືອາວຢາຍ ເຂົາກໍແຕ້ມເປັນຮູບເປັນຫຍັງຫັ້ນນະ ໃຫ້ສື່ໃຫ້ເຫັນເຖິງຊຸດປະຈຳຊາດຂອງເຂົາ. ແລ້ວກໍມີເວົ້າກ່ຽວກັບສະຖານທີ່ທ່ອງທ່ຽວຢູ່ໃນປະເທດ ມີບ່ອນໃດແດ່ ອາດຈະເປັນຍານຈ້າງ, ຊາປາ ຫຼືວ່າຮໍລອງເບ ອີ່ຫຍັງຫຼາຍບ່ອນນະ. ແລ້ວກະທີມໄທເຮົາກໍມີຂຽນບອກອາຫານ ແກງຂຽວຫວານ, ຕົ້ມຍຳກຸ້ງ, ມີຊຸດປະຈຳຊາດ ອາດຈະແຕ້ມອອກມາອີ່ຫຍັງຫັ້ນນະ ແລະກະຫຼາຍຢ່າງ. ແຕ່ວ່າເຮົາຕ້ອງພຣີເຊັນເປັນພາສາອັງກິດຈ້າ We have to speak English. ກໍເລີຍ ແຕ່ກໍມ່ວນດີອີກ. ແຕ່ຊິວ່າທຸກຄົນເກັ່ງພາສາອັງກິດຂະໜາດວ່າ perfect 100% ບໍ່ ກະບໍ່ແມ່ນ ກະທຳມະດາຄືກັນເນາະ. ແຕ່ວ່າບິລລີຫັ້ນກໍຄ່ອນຂ້າງດີນະ ກໍບໍ່ວ່າຂີ້ຮ້າຍເດີ. ແລ້ວບັດນີ້ຕ້ອງຂຶ້ນໄປພຣີເຊັນ ເຂົາຫັ້ນກໍເລີຍຢາກໃຫ້ຄົນຫວຽດນາມເອງແທ້ໆຊະພຣີເຊັນ ເພາະວ່າເຮົາຄົນລາວຫັ້ນນະ ກໍເລີຍປ່ອຍໃຫ້ເຂົາພຣີເຊັນຊະ ກ່ຽວກັບປະເທດຂອງເຂົາວ່າເປັນແນວໃດຫັ້ນນະ ເພື່ອເຂົາຈະເຂົ້າໃຈເລິກເຊິ່ງກວ່າ. ເຮົາກໍມີແຕ່ຢືນຟັງ ເຂົາກໍພຣີເຊັນແລ້ວເນາະວ່າ ກ່ຽວກັບຂອງຫວຽດຊິມີອາຫານແນວນັ້ນແນວນີ້ເດີ ຂອງໄທກໍຊິມີສະຖານີທ່ອງທ່ຽວ ມີໝ່ອງໃດໝ່ອງໃດ ເຂົາກໍອະທິບາຍກັນ ເວົ້າກັນໄປໝົດເນາະ. ແລ້ວບັດນີ້ເຂົາມາຖາມບິລລີວ່າ ອັນນັ້ນເປັນຫຍັງປະເທດລາວກັບປະເທດໄທຄືມີພາສາຄືກັນ ຄ້າຍຄືກັນຫັ້ນນະ. ຕອນນັ້ນບິລລີກໍຄິດ ຕອບຈັ່ງໃດດີວະ. ບິລລີກໍເລີຍຕອບໄປວ່າ ແຕ່ກ່ອນຫັ້ນ ລາວກັບໄທເຄີຍເປັນປະເທດດຽວກັນ ຄິດວ່າ ແລ້ວກະດັ່ງນັ້ນເຮົາເລີຍມີພາສາທີ່ຄ້າຍຄືກັນ. ບິລລີຕອບນັ້ນອີ່ຫຼີເດ້. ຫຼັງຈາກຈົບການແລກປ່ຽນວັດທະນະທຳລະຫວ່າງສອງປະເທດຫັ້ນນະ ທັງໄທ ແລະກະຫວຽດນາມ ກໍເຮັດໃຫ້ທັງສອງຝ່າຍຫັ້ນນະ ຮູ້ກ່ຽວກັບວັດທະນະທຳຂອງແຕ່ລະປະເທດໄດ້ຫຼາຍຂຶ້ນ. ຕົວຢ່າງຄືແບບຄົນຫວຽດທີ່ເຂົາບໍ່ຮູ້ກ່ຽວກັບວັດທະນະທຳໄທແນວໃດຫັ້ນນະ ເຂົາກໍມາຖາມບິລລີ ເພາະວ່າບິລລີຫັ້ນກໍເປັນຄົນໜຶ່ງທີ່ຮູ້ວັດທະນະທຳໄທລະດັບໜຶ່ງຢູ່ແລ້ວແມ່ນບໍ່ ເພາະວ່າເຮົາກໍເບິ່ງລະຄອນເບິ່ງໜັງມາ ຫຼືວ່າເຮົາກໍເຫັນຢູ່ແລ້ວຫັ້ນນະ ແລະວັດທະນະທຳເຮົາກໍມີຄວາມຄ້າຍຄືກັນແດ່. ບິລລີກໍສາມາດອະທິບາຍໃຫ້ເຂົາເຂົ້າໃຈໄດ້ວ່າເປັນແນວໃດແນວໃດ ກໍຄືເຂົາຊິເຂົ້າໃຈທັງວັດທະນະທຳໄທເນາະ ວັດທະນະທຳໄທວ່າມີອາຫານ ກໍຄືມີແກງຂຽວຫວານ ມີຕົ້ມຍຳກຸ້ງ ມີສົ້ມຕຳ ແລະກະມີຫຼາຍໆຢ່າງອີກ ແລະກະສະຖານທີ່ທ່ອງທ່ຽວນີ້ເນາະ ກໍຊິມີທັງຢູ່ພູເກັດ ກະບີ ມີພາກໃຕ້ ມີສະຖານທີ່ທ່ອງທ່ຽວຫຼາຍຢ່າງເນາະ ເຂົາເອົາຂຶ້ນມາພຣີເຊັນ ແລະກະຊຸດປະຈຳຊາດເຮົາ ເຂົາກໍໄດ້ແຕ້ມ ແລະກະໃຫ້ທຸກຄົນໄດ້ເຫັນວ່າມັນຈະອອກມາເປັນປະມານຮູບຮ່າງແນວນີ້ເດີ. ແລະກະທັງຫວຽດນາມເນາະ ທາງປະເທດໄທເຮົາກໍເຂົ້າໃຈອີກວ່າອາຫານປະຈຳຊາດຂອງເຂົາມັນເປັນເຂົ້າຈີ່ປາເຕ້ ຫຼືວ່າພາສາຫວຽດເຂົາວ່າບັນໝີ່ ແລະກະມີຊຸດປະຈຳຊາດເຂົາມັນເປັນຊຸດຍາວ ອາວຢາຍຫັ້ນນະ ອາວຢາຍ ແລະກະສະຖານທີ່ທ່ອງທ່ຽວຕ່າງໆ ມັນເປັນເກາະຫາລົງເບຍ ເປັນຍາຈ້າງອີ່ຫຍັງຫັ້ນນະ. ນີ້ຄືຂໍ້ສະຫຼຸບເຮັດໃຫ້ເຂົາເຂົ້າໃຈກ່ຽວກັບວັດທະນະທຳຂອງທັງສອງຝ່າຍຫຼາຍຂຶ້ນ. ແລະຫຼັງຈາກຈົບການແລກປ່ຽນວັດທະນະທຳເນາະ ພວກເຮົາກໍກັບໄປທີ່ໂຮງແຮມ ແລະມື້ນີ້ຕອນຄ່ຳບິລລີກໍຮູ້ສຶກຫິວເຂົ້າອີກແລ້ວ ບິລລີຈະກິນຫຍັງດີເນາະ ບິລລີກໍເລີຍໄປຊວນອາຈານວ່າ ອາຈານ ໄປກິນຊີ້ນດາດປະ ພາສາໄທວ່າໝູກະທະຫັ້ນແຫຼະ ເພາະວ່າຢາກລອງຊີມອີກວ່າໝູກະທະຢູ່ໄທມັນຊິເປັນແນວໃດ ເພາະວ່າເຮົາບໍ່ທັນເຄີຍກິນຈັກເທື່ອເດ້ວ່າໝູກະທະຢູ່ໄທເປັນແນວໃດ. ຫຼັງຈາກນັ້ນກະຊິໄປແນວໃດຖ້າວ່າບໍ່ເຊົ່າລົດຕຸກໆ ເພາະວ່າລົດເຮົາເອງກໍບໍ່ມີຫັ້ນນະ ກໍເລີຍໄປບອກໃຫ້ແຄຊເຊຍບອກວ່າ ໂທລົດຕຸກໆໃຫ້ແດ່ເດີ. ແລ້ວບັດນີ້ລາວກໍເລີຍໂທເອົາລຸງມາໃຫ້ ເຂົາມາຮັບຮອດໂຮງແຮມເລີຍ ພາໄປຢູ່ແຖວລິມໂຂງ ໜອງຄາຍ. ແລ້ວບັດນີ້ເຂົາກໍມາຮັບໄປ 100 ບາດ ມາ 100 ບາດ ກໍພໍດີເປັນ 200 ບາດຕໍ່ຄົນ. ບິລລີໄປທັງໝົດສີ່ຄົນ. ຮູ້ບໍ່ ຕອນຂີ່ລົດຕຸກໆໄປຫັ້ນ ມ່ວນ ຫຼົງທາງ ຂະໜາດຄົນຂັບລົດຕຸກໆເອງ ເຂົາກໍ ບໍ່ແມ່ນຫຼົງທາງດອກ ເຂົາຊິເຂົ້າໄປໃນຮ່ອມເນາະ ເພາະວ່າຢູ່ຮິມໂຂງຢູ່ໜອງຄາຍຫັ້ນນະ ມັນຊິມີຮ່ອມ ປົກກະຕິເຂົາໄປໄດ້ແຕ່ກາງເວັນເນາະ ແລ້ວມັນກໍຄ່ຳແດ່ເນາະ ເຂົາກໍເຂົ້າໄປ ແລ້ວທາງມັນຕັນ ເຂົ້າໄປມັນຈະເປັນກາຍວັດດອກໝ່ອງໜຶ່ງ ຫຼັງຈາກນັ້ນທາງຕັນກໍຕ້ອງໂງ່ອອກມາຄືນອີກ ລ້ຽວອອກມາຄືນ ຕ້ອງໄປຫາທາງໃໝ່ ຕ້ອງໄປເລາະຫາຮ້ານອີກວ່າຮ້ານໃດຊິແຊບ. ຂີ່ກາຍຫຼາຍຮ້ານເຕີບ ກໍເລີຍຢຸດກິນຢູ່ຮ້ານອັນນັ້ນ ຈັກຊື່ຮ້ານແນວໃດບໍ່ຈື່ແລ້ວ. ແລ້ວບັດນີ້ມັນຈະເປັນແບບບຸບເຟຫັ້ນນະ ຄົນໜຶ່ງປະມານ 200 ກວ່າບາດນີ້ແຫຼະ ກໍໄດ້ກິນແລ້ວໝູກະທະ. ແຕ່ວ່າບິລລີຢາກບອກວ່າໝູກະທະຢູ່ລາວກັບຢູ່ໄທນັ້ນ ກໍມີຄວາມຄ້າຍຄືກັນແບບ 90% ແລ້ວ ຍັງແຕ່ແຈ່ວ ກໍຄືນ້ຳຈິ້ມຫັ້ນແຫຼະ ມັນຕ່າງ ຄິດວ່າມັນຊິຄືກັນ. ຄືຢູ່ລາວເຂົາຈະເອົາໃນຖົ່ວດິນເຮັດແຈ່ວ ແລະກະຖ້າວ່າຢູ່ໄທນີ້ເຂົາຊິເອົາອັນນັ້ນ ຊອສເຮັດແຈ່ວ. ແຕ່ວ່າບິລລີຫັ້ນມັກນ້ຳຈິ້ມແບບລາວຫຼາຍກວ່າ ເພາະວ່າມັນເປັນໃນຖົ່ວດິນ ຫຼືວ່າມັນເປັນຄວາມລຶ້ງເຄີຍບໍ່ ຮູ້ສຶກວ່າມັນຊິແບບກິນແລ້ວກະກົມກ່ອມກວ່າແຈ່ວຊອສນະ ບິລລີຄິດວ່າ. ແຕ່ວ່າກາຍນັ້ນກະໂອເຄເບິດ ແຊບແຮງຄືນນັ້ນ ໂອ້ ແບບ ແລະກະອາຈານກັບໝູ່ຄົນຫວຽດກໍບອກວ່າ ຊີ້ນດາດນີ້ແຊບຂະໜາດ ເຂົາບໍ່ເຄີຍກິນມາກ່ອນນະ ຕິດໃຈ ກິນເທື່ອດຽວຕິດໃຈເລີຍ. ແລ້ວກະນ້ຳຫວານຫັ້ນນະ ມັນຊິມີແບບບຸບເຟເນາະ ມັນກໍຊິມີນ້ຳຫວານໃຫ້ຫັ້ນນະ ເຂົາກໍບໍ່ເຄີຍກິນນ້ຳຫວານແບບນີ້ ແບບໄທໆມາກ່ອນຫັ້ນນະ ເຂົາກໍວ່າ ອໍ ແຊບ ເຂົາບອກວ່າແຊບອີ່ຫຼີໃດ໋ ບໍ່ໄດ້ຂີ້ຕົວະເດີ. ແລ້ວພໍດີບິລລີກໍວ່າ ເມືອຫວຽດແລ້ວເປີດຮ້ານຊີ້ນດາດອັນນີ້ຕິ ບອກເຂົາຫັ້ນນະ ເພາະວ່າຢາກໃຫ້ເຂົາໄດ້ກິນ ຄືແບບເຮົາຫຼາຍ ໃຫ້ຮູ້ວ່າຄວາມແຊບຂອງເຮົາເປັນແນວໃດຫັ້ນນະ. ແລ້ວກະຫຼັງຈາກນັ້ນບິລລີກະກັບໂຮງແຮມ ແລ້ວກະມານອນ ແລະມື້ຕໍ່ໄປບິລລີກະໄປຈັງຫວັດອຸດອນ ໄປທີ່ Administrative Court ແປວ່າຢູ່ຫັ້ນໃຫຍ່ແຮງຂະໜາດ ສານປົກຄອງ ລືມບອກ ສານປົກຄອງຈັງຫວັດອຸດອນທານີ ຮູ້ສຶກວ່າໃຫຍ່ແຮງ. ແລ້ວຊິເປັນແນວໃດ ບີຊິມາເລົ່າໃນ EP ຕໍ່ໄປ. ສຳລັບມື້ນີ້ເດິກແລ້ວ ແລ້ວກະບິລລີຢາກຂໍຂອບໃຈທຸກຄົນທີ່ເຂົ້າມາຄອມເມັນ ແລ້ວກະຕິດຕາມບິລລີຫຼາຍໆ. ຂອບໃຈ ຂອບໃຈອີ່ຫຼີເດີ ຈາກໃຈຈິງ. ບິລລີຫັ້ນອ່ານທຸກຄອມເມັນ ແລ້ວກະຂອບໃຈທຸກຄົນທີ່ມາໃຫ້ກຳລັງໃຈ ແລ້ວກະບິລລີຊິປັບປຸງເນາະ ຖ້າວ່າໂຕໃດມັນຍັງບໍ່ທັນໂອເຄອີ່ຫຍັງຫັ້ນນະ. ແລ້ວກະໃຜທີ່ເຂົ້າມາເບິ່ງໃໝ່ກໍຝາກກົດໄລ ກົດແຊ ແລ້ວກະຕິດຕາມບິລລີແດ່ເດີ. ບິລລີຊິພະຍາຍາມເຮັດຄລິບດີໆ ແລ້ວກະມ່ວນໆໃຫ້ທຸກຄົນໄດ້ເບິ່ງ. ສຳລັບມື້ນີ້ຂໍຈົບພຽງເທົ່ານີ້ເດີ. ບາຍບາຍ. ສະຫວັດດີຄັບ. ສະບາຍດີ.